ທັກທາຍສະບາຍດີພີ່ນ້ອງ ທາງໄທ ແລະ ທາງຝັ່ງລາວ ທາງຕ່າງປະເທດ ຍາມເຊົ້າໆ ພໍ່ນ້ອງບອຍກັບແມ່ນ້ອງບອຍມາຕະຫຼາດບ້ານນາຍູ ໄປຕາມປ້າບົວ ປ້າບົວໄປກ່ອນນະພີ່ນ້ອງ. ເພິ່ນໄດ້ອີ່ຫຍັງນໍມື້ນີ້? ຮອດຮ້ານຂາຍນັ້ນແຫຼະ. ປ້າບົວມາຮອດພີ້ແລ້ວພີ່ນ້ອງ. ສະບາຍດີຍາມເຊົ້າຈ້າພີ່ນ້ອງຈ້າ ອະລຸນສະຫວັດຍາມເຊົ້າ ມາແຕ່ເຊົ້າ ເດີທຸກຄົນ. ມັນມືດໂພດພີ່ນ້ອງ ຫາກະຊິຖ່າຍ. ມື້ນີ້ມາແຕ່ເຊົ້າເຈົ້າ ຢ້ານບໍ່ທັນຊີ້ນງາມໆ ພີ່ນ້ອງ. ສະບາຍດີເດີພີ່ນ້ອງ. ມາອຸດໜູນແມ່ນ້ອງຈີນ່າຄືເກົ່າຄືເດີມ. ເທົ່າໃດເກາະ? 300 340 ບາດ. ໃຜຈະຕ້ອງການຕອກວ່າເຂົ້ານີ້ເດີ. ເຂົ້າບໍ່ທັນໄດ້ມັດ ທາງນີ້ຍັງຂຽວຢູ່. ເອົາໄວ້ ເອົາມາທີ່ໄດ້ຍາຍແລ້ວຕິດໃຫ້ເດີ. ອຸດໜູນ ອຸດໜູນ. ມື້ນີ້ພໍ່ນ້ອງບອຍກໍບໍ່ໄດ້ໄປໃສດອກ ມື້ນີ້ຄືຊິແມ່ນວ່າງ ມື້ນີ້ຢູ່ບ້ານ ມື້ນີ້ຢູ່ເປັນໝູ່ປ້າບົວກ່ອນຈັກມື້. ໄດ້ຫຍັງແດ່ລະເຈົ້າ? ໄດ້ຄົບແລ້ວ. ຄົບແລ້ວບໍ່? ກະດູກຊຸບ ໜັງໝູ ເນື້ອເສດ ໂອເຄ ໄດ້ປາດຸກໂລໜຶ່ງ ນີ້ເພິ່ນຜັດເຜັດໃຫ້ລູກໆ. ໄປຊື້ຜັກພີ່ນ້ອງ. ໄປ ເດີນຕາມປ້າບົວໄປ. ຊື້ຫອມ ໂອ້ຍ ຫອມ ນ້ອງກຳລັງງາມເນາະ ກຳລັງ ມີກ້ວຍສຸກກັບຫອມ ພີ່ນ້ອງ ພີ່ນ້ອງ ປ້າບົວເຫັນແລ້ວ. ໄປ ຜັກຊະອົມ ຜັກອັນລຸງພອນບໍ່ມັກເດ້ອັນນີ້ນະພີ່ນ້ອງ. ລຸງພອນບໍ່ຄ່ອຍກິນເດ້ພີ່ນ້ອງ ຄືຜັກກັນຈອງ ທາງໄທກໍຮ້ອງຄືກັນເນາະ ຫຼືຕ່າງປະເທດຮ້ອງຫຍັງ. ລຸງພອນຄືຊິບໍ່ມັກລະ ທາງບ້ານ ຜັກກັນຈອງບໍ່ເອົາແລ້ວ. ພໍ່ນ້ອງບອຍຮ້ອງຜັກກັນຈອງ. ເອົາເມືອມື້ນະ ກິນສອງສາມອັນໜຶ່ງ ມັນບໍ່ມີໝູ່ກິນພີ່ນ້ອງເອີຍ. ພໍ່ນ້ອງບອຍກໍບໍ່ໄດ້ມັກເນາະ. ໂອ້ຍ ອ່ະ ໄປ ໄປ. ເອົາ ຖືເອົາກະຕ່າຈ້ະ. ໄປພີ່ນ້ອງ ໄປຕາມປ້າບົວໄປ. ຕະຫຼາດຄືວັງເວງ ວັງເວງມື້ນີ້ຕະຫຼາດນີ້ ຊ່ວງໄປກໍກ່ຽວເຂົ້າບໍ່ຈັກ ມັນວາຍຕະຫຼາດບໍ່ແລ ບໍ່ມີຄົນຫຼາຍມື້ນີ້ພີ່ນ້ອງ ຜູ້ຂາຍກໍບໍ່ຫຼາຍ. ຄືມື້ກ່ອນຄຶກຄັກ ໄດ້ມາວັນເສົາກ່ອນພີ່ນ້ອງ. ມາວັນຂອງບ້ານເຮົາຫຼາຍຫຼາຍ ຂອງພວກອີ່ຫຍັງກະ ມີເຫຼືອງບໍ່ມີຊ້ຳບໍ່? ບໍ່ໄດ້ອີກແລ້ວພີ່ນ້ອງເອີຍ. ມີເຫຼືອງບໍ່ມີ. ມື້ອື່ນວັນອາທິດ ຕັດຢູ່ຕະຫຼາດວັນອາທິດມື້ອື່ນພີ່ນ້ອງ. ປາພວກນີ້ກໍຫຼາຍ ພວກປູພວກ ມັນທຽນກໍມີຖົງລະ 20 ວັນນະ ມັນທຽນ ຖົງລະ 20 ບາດ ເນາະ ຈະຂາຍມັນທຽນ. ກິໂລກໍມີ ກິໂລຖົງລະ 50 ຖົງລະ 50 ບາດ ພໍກິນເດ້ພີ່ນ້ອງ. ເພື່ອຊິໄດ້ໂຕໜຶ່ງກົ້ນກະ ບໍ່ໄດ້ຊ້ຳ ລາງໂຕກໍບໍ່ໄດ້ຊ້ຳເພິ່ນວ່າ. ໂອ້ຍ ເຫັດນາງຟ້າ ເຫັດນາງຟ້ານາງລົມພີ່ນ້ອງ ແຕ່ກີ້ກໍພໍ່ນ້ອງບອຍກໍປູກຄືກັນ. ຖົງເທົ່າໃດນີ້ມາຂາຍ ເຫັດນາງຟ້າ? ຖົງລະ 60 ບາດ ພໍກິນຢູ່ພີ່ນ້ອງ ຫຼາຍເດ້. ພວກໝາກເລັ່ນອີ່ຫຍັງມີໝົດພີ່ນ້ອງ ອາຫານບ້ານເຮົາ ບ້ານໆ. ພິກກໍມີພິກພີ່ນ້ອງ. ຈັກມື້ນີ້ຄືໄປຢາກມາແຕ່ເຊົ້າ. ຊື້ຫຍັງອີກປ້າບົວ? ໄປຫາຂອງໄວ້ ໄດ້ຫຍັງນີ້ແລ້ວບັດນີ້ ຜັກຫອມ. ໂອ້ຍ ຍ່າງໄປ ພີ່ນ້ອງ. 50 ບາດພີ່ນ້ອງ. ປ້າບົວ ໄປ ລ້ຽງໄປນະ. ເຈົ້າບໍ່ໄດ້ເບິ່ງບໍ່ທາງນັ້ນ? 50 ບາດ. ຊິພາມັນໄປຍັງທັນລະມາ. ອງຂາຍ ຜັກບົກ ເອົາຫຍັງບັດນີ້? ເອົານີ້ ຜັກຂາວທອງ ຜັກພູຂາວ ກຳລະ 10 ບາດ. ມາກິນກັບກ໋ວຍຕຽວ ກິນກັບເຝີພີ່ນ້ອງ. ປ້າບົວລົງທຶນຫຼາຍຢູ່ພີ່ນ້ອງ ຊື້ຜັກມາໃຫ້ລູກຄ້າ. ຜັກແພງຊ່ວງນີ້ ຄົວມັນກໍແພງເດີ ແມ່ນ ລາຄາອີກແລ້ວ. ແຕ່ເພິ່ນຍັງຂາຍຖືກຢູ່ ເຝີເພິ່ນກໍຍັງ 30 ບາດຢູ່ພີ່ນ້ອງ. ສະຫວັນນະ ກິໂລລະແສນ ຜັກບົວ ຊິໄດ້ປັບລາຄານັ້ນແຫຼະ. ໄປບໍ່ລອດດອກຄັນນັ້ນ. ເຕັມຕາແລ້ວແຫຼະ. ຍານາງຈະໄດ້ ຍານາງຄືບໍ່ເອົາ ໃສ່ຫຍັງໄວ້ ຍານາງ ລາງເທື່ອຢາກໄດ້ໃສ່ອ້ອມໃສ່ແກງ. ໃສ່ຖົງໄປໃຫ້ເດີ. ນີ້ໃສ່ໄວ້ຮຽບຮ້ອຍແລ້ວ. ເອີ ໃສ່ຖົງມາຮຽບຮ້ອຍແລ້ວບໍ? ຊິມາປ້ອນໃສ່ກະຕ່າໃຫ້ບາດນີ້. ໄກ່ບ້ານກໍມີພີ່ນ້ອງ ໝາກກ້ວຍ ຫອຍຈູບ ປາ ປານາກໍມີ ປາຄໍ່ ປານາ. ກົບເຂົາເຈົ້າບໍ່ໄດ້ເລືອກ ກົບເລືອກແລ້ວເຈົ້າ. ຂອງປານາຫຼາຍພີ່ນ້ອງ. ໄດ້ຫາເຂົາຊິໄປເອົາຢູ່ ຄັນໂຕລົງເອົາກ່ອນນະ. ຂຽດ ຂຽດອັນນ້ອຍ ຖົງເທົ່າໃດອັນນີ້ ຂຽດ ຂຽດໝົດ. ປີ້ງກິນກັບຕຳບັກຖົ່ວພີ່ນ້ອງ ຍາມກ່ຽວເຂົ້າເນາະ ແຊບເດ້. ແຕ່ພໍ່ນ້ອງບອຍໄປຫາໄດ້ຢູ່ ຍັງຂັງໄວ້ຢູ່ນຳມັນນັ້ນຢູ່. ທີ່ສຸດພີ່ນ້ອງ ຄົນບໍ່ຫຼາຍ. ຖົ່ວໄຮ່ອອກພີ່ນ້ອງ. ກຳຈັກບາດນີ້ເປັນຕາແພງແທ້ນີ້? ກຳລະ 20 ບາດ. ໄດ້ຢູ່ບໍ່ ມັນນ້ອຍນະ. ເຫັດປວກກໍຍັງຢູ່ເດ້ພີ່ນ້ອງ. ຖົງເທົ່າໃດເຫັດປວກເພິ່ນນີ້? ຖົງລະ 50 ບາດພີ່ນ້ອງ ພໍກິນຢູ່ເດ້. ເອົາເລີຍ ເຫັດປວກ. ເຫັດປວກຍັງມີຢູ່. ເດ້ ໄປ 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 ກັບເມືອ ກັບເມືອໄປຫາເຫັດປວກພີ່ນ້ອງໄປ. ປ້າບົວຊວນກັບເມືອຫາເຫັດປວກລະ. ມັນຝົນຕົກ. ເດ້ ມາເຕວ ລ້ຽງໄປຢູ່ມາເຕວ. ກັບແລ້ວ ກັບແລ້ວ ກັບປ້າບົວລະ. ມາຊ່ອຍເດີ ຢ່າຜ່ານເດ້. ໄດ້ໃຫ້ໄດ້ເອົານີ້ນະ. ໂອ້ ເຮັດໜ້ອຍ ໂອ້ຍ ຫຼາຍຢູ່ກໍໄດ້. ມາເອົາ ເອົາມັນໜ້ອຍໆ ລູກຄ້າກິນບໍ່ແຊບ. ເອີຍ ລູກເອີຍ ກ່ອນແຊບ ຄືກະປິ. ລາຄາເພິ່ນໜ່ວຍນ້ອຍແຮງກະແຊບເພິ່ນວ່າ. ເອົາໜ່ວຍໃຫຍ່ຊະບາດນີ້. ລູກຄ້າມັກໜ່ວຍໃຫຍ່. ເອີ ເຂົາເຈົ້າວ່າໜ່ວຍມັນນ້ອຍໂພດ ເຂົາເຈົ້າວ່າ. ຖົງເທົ່າໃດກໍແມ່ ຖົງລະ 20 ບາດ. ມາຄຳດິບໜ່ວຍນ້ອຍ ມັນແຮງຍຸບໃສ່ຫຼາຍ. ຕາມປ້າບົວໄປ. ສຸດແລ້ວພີ່ນ້ອງ. ມື້ນີ້ຄົນບໍ່ຫຼາຍປານໃດພີ່ນ້ອງ. ແລ້ວ ໄຫວ້ປ້າບົວ ໄດ້ມາທຸກຢ່າງແລ້ວປ້າບົວ. ໄມ້ກວາດນະ ເຮົາລືມເບິ່ງເຮີ້ຍ ບໍ່ມີບໍ? ໄມ້ກວາດກ້ານໝາກພ້າວນະ. ເດ້ ລອງເທົ້າ ເກີບ. ເກີບໃສ່ໄປອັນຫາເຫັດບໍ? ໜັກ ຄົນນີ້ແຫຼະໄປຫາເຫັດ ມັນໜັກ. ນີ້ປ້າບົວມັກແບບນີ້ເນາະ. ເບິ່ງ ໂອ້ ເທົ່າໃດນີ້? ມັນເກີບຫາເຫັດເຖາະ. ເກີບຫາເຫັດຄືຊິແພງແທ້. ໂອ້ຍ ໃຫ້ໜ້ອຍກໍໜ້ອຍໂພດແລ້ວບັດນີ້. ງາມພີ່ນ້ອງ. ບໍ່ໄດ້ ມັນຊິບໍ່ກັດຕີນບໍ່? ບົວມັກໃສ່ແບບນີ້ເລີຍພີ່ນ້ອງເອີຍ ມັນສະບາຍ. ມີສອງສີ. ສອງສີເນາະ. ຊຸມນັ້ນເດ້ ຢູ່ທາງຕໍ່ໜ້າເຈົ້ານະ ຄູ່ເທົ່າໃດນັ້ນ? ໜັກບໍ່ໂຕນັ້ນນະ? ແລ້ວກໍນຸ້ມຢູ່ ຊິໜັກຢູ່ ເອົາສົບຊິ. ໄດ້ຍັງພໍ່ບົວ? ກຳລັງລໍ. ມັນກະທັດຮັດ ມັນຍ່າງງ່າຍພີ່ນ້ອງ ແບບນີ້ນະ. ເອົາໄວ້ກ່ອນ ງວດໜ້າຈະເອົາມາ ຈັກໄດ້ຢູ່. ໄດນ້ຳກໍພັງ ພໍໄດນ້ຳ ໄປສ້ອມ ໄດນ້ຳ ໄດນ້ຳ ລຸງພອນກໍຕາຍທັງຄືນນີ້. ໄຟໄໝ້ຄວັນກຸ້ມ ໆ ສ້ອມໄດນ້ຳກ່ອນຈັ່ງວ່າກັນ. ຕອນນີ້ເກັບເງິນໄວ້ເຮັດແນວອື່ນກ່ອນໄປ ໃສ່ເກີບອີ່ຫ້າງອັນເກົ່ານີ້ແຫຼະ. ໝົດລະ ສຸດແລ້ວພີ່ນ້ອງ ກັບແລ້ວ ກັບແລ້ວ ບັດນີ້ເອົາຂອງກັບແລ້ວ. ເອົາຈັກຂອງມາ ເອົາໄປເບິ່ງແລ້ວເຈົ້າຈັ່ງເວົ້າກັນ ໄປ. ໄປຈ້າ ກັບແລ້ວບໍ່ນະ ທາງນັ້ນນະ? ໄດ້ແຕ່ຜັກ ໄດ້ແຕ່ຜັກ. ໂອ້ ກໍບົວ ຍັງຢູ່ທາງພຸ້ນນະ ຍັງເນື້ອ ຍັງເນື້ອ ປາດຸກ ໄປເອົາໄປ. ຜັກກໍບໍ່ໄດ້ຄົບຕາມເປົ້າປານໃດດອກພີ່ນ້ອງເອີຍ ແພງຫຼາຍກໍບໍ່ໄຫວ ປ້າບົວກໍໄດ້ ແພງອີ່ຫຼີນີ້. ຜັກຫອມຊື່ໆ ກໍຊື້ 50 ບາດ ກໍໄດ້ໜ້ອຍດຽວໜຶ່ງນະ. ພໍ່ນ້ອງບອຍໄປເອົາປາ ເອົາຊີ້ນເສດ ມື້ອື່ນຍັງແມ່ນຊິໄດ້ເຂົ້າຕະຫຼາດນັດບ້ານເຈຊີອີກບໍ່ຈັກລະ ມັນໄດ້ບໍ່ຢາກຄົບປານໃດ. ເອົາໄປແກ້ສຸກເສີນກ່ອນມື້ນີ້ພີ່ນ້ອງ. ໃສ່ຂອງຜົມເພິ່ນວ່າ ຂອງຜົມ ບໍ່ວ່າງແປັບໜຶ່ງ ແປັບໜຶ່ງກໍໄດ້ ບໍ່ຟ້າວດອກ. ສະອອນປານິນນະ ຊິຊື້ໄປໄວ້ອັນຜັດເຜັດໃຫ້ລູກກິນບໍ່ນໍ? ມື້ນີ້ໂຕໃຫຍ່ງາມອີ່ຫຼີ. ເອົາບໍ່ເຮີ້ຍ ຈັກໂຕໄປໃສ່ຕູ້ໄວ້ເນາະ ໄວ້ໃຫ້ນ້ອງບິກນ້ອງບອຍພີ່ນ້ອງ. ອຸ້ຍ ຕື່ນເດ້ ເອົາໂຕໜຶ່ງເນາະ ເອົາໂຕໜຶ່ງໄປໃສ່ຕູ້ໄວ້ພີ່ນ້ອງ ບັດຍາມອັນນັ້ນ ຍາມແລງ ຜັດໃຫ້ລູກກິນ. ໂຕນີ້ອົດ 200,000 240,000 260,000 12 ເອົາ 260,000 ເອົາ ແປັບໜຶ່ງ ພໍ່ຈີນ່າຍັງຂາຍຕອກ. ຕອກມັດເຂົ້າ ຊ່ວງນີ້ຂາຍດີ ກ່ອນເລືອກ ເອົາ ປ້າບົວບໍ່ໄດ້ໃສ່ພີ່ນ້ອງ. ບໍ່ແມ່ນອັນນີ້ບໍ່ ຂອງຂ້ອຍນະ? ມັນມີໝູນຳບໍ່? ມີໜັງໝູ ມີຊີ້ນເສດ ມີກະດູກສຸກ. ຕັ້ງໃຈມາເອົາກະດູກສຸກ. ນີ້ໆໆ ຕົວນີ້ບໍ່ໄດ້ແມ່ນ ຕົວນີ້ນຳກັນ ໂຄຍ ລາດໃສ່ໂຄຍ ນັ້ນ ເອົາໃສ ໂຄຍ ເອົາໂລດຫັ້ນລະ ນີ້ເດ້ ເດ້ນີ້ ຂອງໃຜຕົວ ອັນໃນມືນະກໍເອົາມາໃຫ້ໂລດ. ອັນນັ້ນເຂົາຈະເອົາແລ້ວ ໃຫ້ລາວໂລດນະ. ອັນຂອງແມ່ນີ້ກໍມີດາວ. ເລືອດບໍ່ມີບໍ່? ຖົງນ້ອຍໆ ຈັກຖົງໜຶ່ງ. ເປັນນ້ຳຕົກນະ. ໃຫ້ເອື້ອຍນະ ບໍ່ຫຼາຍເດ້ ເອົາຊ່ຳຖົງນ້ອຍໆໜຶ່ງຫັ້ນນະ. ປ້າໂຄຍແລ້ວ ປ້າບົວໃສ່ແບບນີ້ເດ້ພີ່ນ້ອງ ກະດູກຊຸບປ້າບົວນີ້. ແລ້ວ ແລ້ວກໍຊິເອົາປານິນໂຕໜຶ່ງ ກໍຊິອຳລາພາຈາກແລ້ວຈ້າພີ່ນ້ອງ. ຊິຟ້າວກັບເມືອແລ້ວ ກໍຊິຊວນລຸງພອນລອງເຂົ້າປ່າເບິ່ງ ເຫັນເພິ່ນຂາຍເຫັດປວກຢູ່ ບໍ່ແມ່ນຍັງມີຢູ່ບໍ່? ໄປເລາະປ່າເບິ່ງ. ຕິດຕາມປ້າບົວ ແລະ ລຸງພອນໃນຄລິບໜ້າເດີຈ້າພີ່ນ້ອງ. ຂອບຄຸນທຸກກຳລັງໃຈ ຂອບຄຸນທຸກໄລທຸກແຊ ຂອບຄຸນທຸກການຕິດຕາມ. ມີພີ່ນ້ອງ FC ເພິ່ນວ່າ ທາງລາວຄືເຫັນຂ້ອຍກິນໜໍ່ໄມ້ສົ້ມ. ພໍ່ທອງບອຍ ຄືວ່າ ເປັນຫຍັງຈັ່ງບໍ່ກິນໜໍ່ໄມ້ສົ້ມ ຕິດກະເພາະພີ່ນ້ອງ. ຂ້ອຍກິນ. ໂດຍ ອຳລາພາຈາກແລ້ວເດີຈ້າ ໄປແລ້ວຈ້າ ສະບາຍດີ ສະບາຍດີພີ່ນ້ອງ. ຂອບຄຸນມາກ.